ພີ່ນ້ອງ. ຜູ້ໃສ່ຂີ້ກໍໃສ່ຂີ້, ຜູ້ລວກກໍລວກ. ບໍ່ແມ່ນງ່າຍເນາະ ກວ່າຊິໄດ້ຈິລໍສົ່ງແຕ່ລະເທື່ອ ຫຼາຍຂັ້ນຕອນເຕີບເດີພີ່ນ້ອງ. ສະບາຍດີອີກຮອບເດີຈ້າພີ່ນ້ອງ. ສະບາຍດີເບິດສູ່ຜູ້ສູ່ຄົນຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ຍັງບໍ່ໄປໃສຈ້າ. ຍັງມາຢູ່ເຮືອນນ້າສາວ ມາເບິ່ງຂັ້ນຕອນເພິ່ນເຮັດພີ່ນ້ອງ. ເຮັດແນວໃດ ວ່າເພິ່ນເຮັດແນວໃດເບິ່ງ. ເພິ່ນແຊ່ນ້ຳໝາກນາວ ລ້າງທຳຄວາມສະອາດ ແລ້ວກໍແຊ່ນ້ຳໝາກນາວ ແລ້ວກໍມາລວກນ້ຳຮ້ອນ ແລ້ວກໍມານອກນ້ຳເຢັນ ນອກນ້ຳແຂງພີ່ນ້ອງນີ້. ໂອ້ ຫຼາຍຂັ້ນຕອນເຕີບເນາະ. ເບິ່ງແດ່ພີ່ນ້ອງ ເຫັນບໍ່ນີ້ ເພິ່ນລວກແລ້ວຮຽບຮ້ອຍເນາະ ຂາວເນາະ. ໂອ້ ພີ່ນ້ອງເບິ່ງແດ່ນີ້ ອັນນີ້ຄືເພິ່ນລວກແລ້ວ ແລ້ວເບິ່ງແດ່ ໄຂ່ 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 ພີ່ນ້ອງ ອອນຊອນເດ້. ເບິ່ງແດ່ໄຂ່ນີ້ ໄຂ່ເຕັມທ້ອງ ພີ່ນ້ອງເອີຍ ສະອອນເດ້ເນາະ. ອັນນີ້ຄືເພິ່ນລວກແລ້ວລະນີ້ ຕຽມຊິແພັກເຂົ້າແຊ່ແຂງແລ້ວນີ້ພີ່ນ້ອງ. ລວກແລ້ວ ນອກນ້ຳເຢັນແລ້ວຮຽບຮ້ອຍ ແລ້ວກໍນັບແພັກ ນັບເປັນຮ້ອຍເປັນຮ້ອຍ ແພັກລະຮ້ອຍລະຮ້ອຍ ແຊ່ແຂງ. ເບິ່ງແດ່ໄຂ່ພີ່ນ້ອງ ໄຂ່ແທບທຸກໂຕເລີຍເນາະ. ໂອ້ຍ ອອນຊອນເດ້. ເບິ່ງນີ້ ນອກນ້ຳແຂງແລ້ວອອກມານີ້ ເພິ່ນລວກແລ້ວເດ້ນີ້. ຜູ້ໃສ່ກໍຍັງໃສ່ຢູ່ ຜູ້ຢູ່ເດີ່ນ ຜູ້ພີ່ນ້ອງຍັງແຊວໆຢູ່. ໄດ້ຈັກພັນແລ້ວນີ້ ໃສ່ນີ້ນະ ຫຼາຍພັນແລ້ວແຫຼະເນາະ. ຈິລໍມື້ນີ້ 400 500 ນ້ອງສາວເອົາມາມື້ເຊົ້ານີ້ 5700 ໂຕພີ່ນ້ອງ. ຈິລໍ ຍັງຕອນແລງ ຍັງຮອບແລງອີກ ຊິໄປເອົາອີກ ເພາະວ່າອໍເດີເພິ່ນກໍມີຫຼາຍຄືກັນ. ແຕ່ວ່າມີສົ່ງຕະຫຼອດເດີພີ່ນ້ອງເດີ ຜູ້ໃດຍັງຕ້ອງການເດີ ຜູ້ໃດຍັງຕ້ອງການນີ້ ໄຂ່ ໄຂ່ນີ້ ເບິ່ງແດ່ໄຂ່ເພິ່ນນີ້ ໄຂ່ໄດ໋ນີ້ພີ່ນ້ອງ ເຕັມທ້ອງຢູ່ນີ້ນະ. ນີ້ນະ ໂຕໃຫຍ່ແທ້ໆນະ ໄຂ່ເຕັມທ້ອງ ອຸ້ຍລຸຍ. ໃຫຍ່ອີ່ຫຼີຈິລໍນີ້ ຮັບປະກັນຄວາມໃຫຍ່. ໄຂ່ແໜ້ນຕຶກເລີຍເນາະ ໄຂ່ເນາະ ແໜ້ນຕຶກເລີຍ ກົດບໍ່ລົງເລີຍພີ່ນ້ອງ. ເຕັມທ້ອງ. ກຳລັງໄຂ່ເດ້ຍາມນີ້ ກິນແລ້ວກໍແຊບ ຄືວ່າຂະໜາດປ້າບົວກິນທຸກມື້ນະພີ່ນ້ອງ ປ້າບົວຍັງບໍ່ເບື່ອນະ. ປາດໂທ້ ຂັ້ນຕອນລາວຫຼາຍຂັ້ນຕອນຂະໜາດ. ສະອອນນຳເພິ່ນ ຈັກໜ້ອຍກະ ອັນຂອນແກ່ນນະ ເທົ່າໃດ 7000 5700 5700. ໂອ້ ແຕ່ເຂົາເຈົ້າເອົາບ່ອນດຽວເນາະ ກໍຄຸ້ມຄ່າສົ່ງຄືວ່ານະ ຄຸ້ມຄ່າສົ່ງ. ຊຸດກ້ອນນີ້ລາວເອົາ 4000. ແມ່ຄ້າໃຫ້ເນາະ. ມັນງາມລາວອະ. ຄ່ອຍຍາຍ ຄ່ອຍ ໄຂ່ມັນໂປດອອກນຳ. ຄັນເຮົາຕົ້ມນີ້ບໍ່ໄດ້ອອກໄດ້ແໜ້ນອີກຕິກໂຕໃດ. ແມ່ນ ເຮົາປະມານວ່ານອກໄຂ່ໄວ້ເນາະ ກັບນອກຄວາມສົດເພິ່ນໄວ້ຫັ້ນນະພີ່ນ້ອງ. ໄຂ່ມັນຈັ່ງບໍ່ອອກ. ໄຂ່ຈັ່ງບໍ່ອອກ ແລ້ວກໍເນື້ອເພິ່ນຈັ່ງບໍ່ເສຍຫາຍໄປໃສເນາະ. ຄັນເຮົາໄປດິບໆໂລດນະ ບໍ່ເປັນກິນ. ມັນດຳ ມັນເນົ່າ. ອັນນີ້ມັນບໍ່ເນົ່າ ອັນນີ້ນະ. ເຮົາລວກແລ້ວ ເຮົາກໍມາໃສ່ນ້ຳແຂງ ຄືນ້ຳແຂງໄດ້ຢູ່ໃຕ້ກົ້ນໝໍ້ນີ້. ແລ້ວລະບໍ່? ຍັງ. ໂອ້ ເນາະ ມືໃສ່ກໍເກັ່ງອີ່ຫຼີ. ເກັ່ງໃດ໋. ຜູ້ລະ 400 500 ຜູ້ລະພັນພຸ້ນ. ເກັ່ງ ເກັ່ງ ເກັ່ງ. ໂອ້ຍ ໂອ້ ຍັງຫຼາຍແທ້ໆ ຜູ້ລວກກໍໄດ້ ຜູ້ຕຽມລວກ ພີ່ນ້ອງ ຕຽມລວກ. ສຸດຍອດ ໃສ່ໝາກນາວ ສະເພາະມັນຈັ່ງຂາວໆເນາະ. ໂອ້ ມັນເປັນນຳໝາກນາວນີ້ເນາະ. ພີ່ນ້ອງ ນີ້ ເພາະມັນອອກຂາວໆ ເປັນນຳລາວໃສ່ໝາກນາວ ນອກນ້ຳເຢັນ ນອກນ້ຳແຂງເນາະ. ມັນຈັ່ງບໍ່ດຳ. ເຂົາເຈົ້າຜູ້ເຄີຍເຮັດນະ ເຂົາບອກມາ. ໃສ່ໂລດ. ຈົກແລ້ວ ໄປ ພາໄປເບິ່ງຊຸມເອົາຂີ້ອອກອີກກ່ອນ. ຄືສຽງງຽບໆແດ່ແຫຼະ ບໍ່ແມ່ນຫິວກັນລະບໍ່ບາດນີ້? ເອົາຢູ່ແຕ່ເຊົ້າພຸ້ນເນາະ. ມື້ໃສ່ຂີ້ນີ້ຄືພາກັນສຽງອ້ອຍໆລະບາດນີ້ ບໍ່ແມ່ນຫິວລະບໍ່? ຮະ ຫິວແລ້ວວ່າຊັ້ນ. ເອີຍ ໃກ້ແລ້ວ ໃກ້ແລ້ວ ໃກ້ຊິເສັດແລ້ວນັ້ນ ເລີ່ມຈົກອອກໄປເລື້ອຍໆ ເລື້ອຍໆແລ້ວພີ່ນ້ອງ. ເອົາແຊມເລັ່ງໄດ້ ຊິເບິດແລ້ວແຊມ ມັນຊິເບິດແລ້ວ ມັນຊິບໍ່ໄດ້ຫຼາຍ. ເລັ່ງມືດຶງ ດຶງ ດຶງປວດ ດຶງປວດ ດຶງປວດອອກໂລດ. ໂອ້ຍ ເຕັ້ນລະວັງແລ້ວນະ ໄປໄລ່ພີ້ ທາງຫຼັງພີ້ ແນ່ ໄປແລ້ວ. ໂອ້ຍ ຫຼຸບໄປນຳແລ້ວກັນແນວນີ້ນະເນາະ. ບັດຊື້ເພິ່ນນັບຄົບເດີ້ ຜູ້ຊື້ນະເນາະ. ບັດມາພັດເຕັ້ນໜີດອງແດງດອງແດງນຳກະພອງນັ້ນ. ໂອ້ ເລີ່ມຈົກໃສ່ຖັງນ້ຳໄປອີກແລ້ວພີ່ນ້ອງ. ໃກ້ຊິເສັດແລ້ວເພິ່ນວ່າ. ກະແຕ່ລະຄົນກະເມື່ອຍເຕີບເດ້ນີ້ ຫຼາຍຊົ່ວໂມງຄືກັນເລີຍ. ຫຼາຍຊົ່ວໂມງແລ້ວ. ເອົາເບິດໂລດໄດ້ພວກນັ້ນນະ. ກໍເອົາເບິດແຕ່ລະດຽວນີ້ມັນຍັງເຈັບຢູ່ ມັນດີດ. ມັນດີດເນາະ. ລາວເອົາໄວໆເຂົ້າຢູ່. ເມຍພະຍາບານລາວສູ້ຂະໜາດມື້ນີ້. ລາວໄດ້ຊິເປັນພັນໂຕແລ້ວລາວວ່າ. ໂອ້ ເບິ່ງແດ່ພີ່ນ້ອງ ເອົາແຕ່ເຊົ້າໆພຸ້ນໃດ໋ນີ້ນະ ຂະໜາດຫຼາຍຄົນເນາະ. ເບິດແລ້ວບໍ່? ມັນກໍບໍ່ໄດ້ໜ້ອຍແລ້ວເວີຍເນາະ ເກືອບ 6,000 ໂຕເນາະ. ມື້ເຊົ້າສຽງຫົວແຊວໆ ບາດນີ້ເລີ່ມສຽງງຽບໆແລ້ວ ໃຜກໍເມື່ອຍແລ້ວ. ເລີ່ມຢາກຫິວໆ ຫິວໆແລ້ວບໍ່? ເອົາໆ ໃກ້ແລ້ວ ໃກ້ຊິແລ້ວແລ້ວນີ້ ບໍ່ແມ່ນລັອດສຸດທ້າຍແລ້ວບໍ່ນີ້? ແລ້ວກໍແລ້ວແລ້ວແຫຼະ. ໃຜຊິສັ່ງກະເພົາສັ່ງເດີ ທາງໃສ່ແລ້ວເບິດງົບໄດ້ ຊິລໍເບິດໄດ້. ແລ້ວນີ້ໄປກົ້ນເຂົາໄດ້ກິນຢູ່. ເບິ່ງແດ່ພວກພີ່ນ້ອງ ນ້າສາວເພິ່ນລວກແລ້ວເພິ່ນກໍເອົາມາລຽງໄວ້ ເພິ່ນຊິຕຽມແພັກແລ້ວບາດນີ້ພີ່ນ້ອງ. ຍັງບໍ່ໄດ້ເຄິ່ງໃດ໋ນີ້ພີ່ນ້ອງ ສາມຄັນໂຕກບັກໃຫຍ່ໆເລີຍ ຍັງບໍ່ທັນໄດ້ເຄິ່ງລວກນະເນາະ. ຕຽມນັບແພັກຖົງ ຖົງລະ 100 ລະ 100 ບາດນີ້ ຫາຖົງມານັບໃສ່ຖົງອັນໃດເຊີນ ໃຫ້ເຊີນລະຖົງຢາງນີ້ເດ້. ເອີ ດຽວຂ້ອຍຊິນັບ ດຽວຂ້ອຍຊິນັບຖົງລະ 100 ລະ 100 ດຽວຊິຊ່ອຍເພິ່ນນັບກ່ອນພີ່ນ້ອງ ຖົງລະ 100 ລະ 100 ລະ 100 ພີ່ນ້ອງ ນັບ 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 ຕ້ອງໃຊ້ສະມາທິໄວ້ນີ້ເນາະ ຈັ່ງຊິບໍ່ຫຼົງ. ເອີ ເວົ້ານຳໄປ ຫຼົງແລ້ວນີ້ ເພື່ອຊິຮອດ 100 ເນາະ. ມາ ສອງ ກະໂຕໄປເນາະ ຫາໂຕໄຂ່ກ່ອນ. ສີ່ ຫົກ ເຈົ້ານັບແລ້ວເຈົ້າບໍ່ໄດ້ລົງບໍ? ບໍ່ແລ້ວ ບໍ່ປາກນຳໃຜ ໃຜປາກນຳໃຜແມ່ນຫຍັງວະ ໄດ້ຍິນຢູ່ຕອກຄືນຢູ່ເລື້ອຍ. ແປດ ພີ່ນ້ອງມາບວດຊິໄດ້ຈັກໂຕ? ມັນກໍໄດ້ແປດໂຕ. ເອົານີ້ມັນເຮັດອີກ ໃຜບໍ່ເຮັດເລີຍ ໃຜບໍ່ເຮັດໄປນີ້ ໂຕຂອງອີກນີ້ ນີ້ແຫຼະ. ສິບ ໂອ້ຍ ຢ່າຫຼົງເດ້ ເຂົາເຈົ້າເວົ້າກັນຊວດໆ ນັບແຮງໆເລີຍເດ້. ກໍໄດ້ 10 ໂຕ ນັບແຮງໆ ກົບເກື່ອນໂລດເບາະ ກົບເກື່ອນສຽງເຂົາເຈົ້າໂລດເບາະ ອັນນັ້ນເບາະ. ຝົນເບິດແລ້ວບໍ່ ຍາຍເນືອງ? ຍາຍເນືອງເອີຍ ຝົນເບິດແລ້ວບໍ່? ເອົາ ເຫັນບໍ່ ໄລຟ໌ສົດໃຫ້ເບິ່ງຢູ່ ເບິ່ງຢູ່ ເບິ່ງແດ່ ເຫັນຢູ່ ເຫັນລາວເວົ້າຢູ່. ເອົາໄປເດີ ເອົາຄ່າດິນນ້ຳມັນນະ. ອັນນີ້ເປັນຕະກີ້ ອັນນັ້ນເພິ່ນເບິ່ງແຕ່ເຊົ້າກ່ອນໝູ່. ແລ້ວລະບໍ່ເຈົ້ານະ ກ່ຽວເຂົ້ານະ? ດຽວແລ້ວ ຍັງແຕ່ເຂົ້າກາງ ອັນນີ້ ມີກະທິບນີ້ນະ. ໄດ້ 55 ສອບດອກ ໃຫ້ເລື່ອງໝູ່ນັ້ນ ທອດໃສ່ກັນ 60 ກວ່າແລ້ວນີ້ນະ ພໍໄດ້ແກ້ ຂາຍຂີ້ເກຍຍ້ອນຢູ່ດອກ. ຫຼາຍລັງຢູ່ແລ້ວ. ເອົາ ມີສ້ອມມັນບໍ່ໄດ້. ໂອ້ຍ ເຂົາໄປຊ່ອຍວ່າຊັ້ນ ລູກຫຼານເຂົາໄປ ແມ່ນແລ້ວນະ ເບຍໃຫ້ກິນສອງລັງແລ້ວເບິດໜ້ອຍດຽວນີ້ ມາຕັກຄອບ 80 ໝໍ້ຢູ່ກະຊັ້ນ ເຂົາວ່າເດ້ ບໍ່ເປັນຈ້າງເຂົາບໍ່ປານ. ບໍ່ມີສະມາທິເນາະ ເອົາໄວ້ກ່ອນ ເອົາໄວ້ກ່ອນ ໃຫ້ຕະຫຼາດນ້ອຍເພິ່ນໄປກ່ອນ ເພິ່ນເວົ້າເກັ່ງອີ່ຫຼີນີ້ ຄົນຂາຍຕະຫຼາດນ້ອຍ. ຫູລະໄປຟັງແຕ່ສຽງລາວເວົ້າ ໂອ້ໂຫ ບໍ່ມີສະມາທິ. ເອົາມາເຂົ້າໂພດຫຍັງນີ້ນະ? ເຂົ້າໂພດອັນຕົ້ມເດ້ ກິນຫົວ ຊື້ນ້ຳຂອງຫວານ. ຫວານຢູ່. ເອີ ຫວານເດ້. ໃສ່ມີດໄປທາງໃດ ບໍ່ໄດ້ເບິດດອກ ເອົາໃຫ້ເນາະ. ນ້ຳມາກຂະໜາດເຈົ້າ. ສະໄໝລູກໃຫ້ພາໝູ່ກິນ. ເອີຍ ຈະວ່າຜູ້ລູກເພິ່ນລູກເຕັມນະ. ໂອ້ຍ ແລ້ວໂລດ ວ່າຊິນັບກັບພີ່ນ້ອງເອີຍ. ປ້າບົວຍັງງົງຢູ່ ມັນສຽງຄົນເວົ້າສວດໆເນາະ ວ່າຊິມານັບໜຶ່ງ ສອງ ສາມຢູ່ ຈັກໜ້ອຍມັນກໍໄປນຳໝູ່ນຳຊ່ອງແລ້ວແຫຼະ. ໄປນະ ປ່ຽນນ້ຳ ຍັງຢູ່ຄືວ່າ ປ່ຽນນ້ຳລວກໄປນຳ. ເອົາອີ່ຫຍັງ ລາວກໍຂາຍດີເນາະ ລາວໂອ້ ລາວເວົ້າເກັ່ງນີ້ແຫຼະ ເວົ້າເກັ່ງໆ ສົມວ່າເປັນພໍ່ຄ້າ. ຖ່ານໄມ້ຫຍັງຈະແຕກມາລົມມາລົມ. ຖ່ານໄມ້ຫຍັງ. ຕັ້ງໄວ້ລະ ມານັບພີ້ມາ ມີໝູ່ນັບຄືຊິບໍ່ລົງປານໃດ. ລໍໃຫ້ນ້າສາວລາວອັນຕັ້ງນ້ຳໄວ້ລະໂລດ ຫາໝູ່ນັບກ່ອນ. ໂອ້ຍ ຄືລໍ ປ້າບົວບໍ່ໄດ້ໄປມື້ນີ້ ປ້າບົວພັກຜ່ອນເມື່ອຍເດ ໄປຫຼາຍກະ ກັບມາຍາມມື້ແລງລອຍໂຊເອວ ໃຊ້ແຮງຂຸດເນາະ ມັນບໍ່ແມ່ນມັນຊິງ່າຍພໍປານໃດ. ປານນັ້ນເຂົາເຈົ້າອັນຂຸດຂາຍຕອງນັ້ນ ເພື່ອຊິໄດ້ຊ່ຳນີ້ ໂອ້ຍ. ມາ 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 ມານັບນຳກັນ. ຕ້ອງໄດ້ 20 ໂຕນີ້ ໄດ້ 20 ໂຕນີ້ ເຕັມຖົງນີ້ພໍດີ 100 ພໍດີບໍ່? ເອີ ບໍ່ເຕັມຄັກ. ຖົງໂລເນາະ. ຢາກເບິດແລ້ວ. ເຕັມຖົງນີ້ພໍດີແພັກລະ 100 ໂຕ. ຜູ້ນັ້ນກໍງຽບ ໃຜ? ຫຼົງ. ກຳລັງນັບຄືກັນບໍ? ດຽວຈັກໜ້ອຍບັກຫຳບອຍມາສົ່ງໃຫ້ເດີ ເຝີນັ້ນເດີ. ໂອ້ໂຫ ສັ່ງກ໋ວຍຕຽວນຳ ຊຸມໃສ່ຂີ້ກິໂລພີ່ນ້ອງ. 20 ເອົາ 21 ຂອງເຂົາເອົາເຄຍ ຂອງເຂົາ ປອງ ສັ້ນເນາະ. ເຮັດອັນນັ້ນບໍ່ໄດ້ເລືອກເນາະ ເຂົາຊິເລືອກເດີ. ໃຫ້ເຂົາມາໃສ່ຂີ້ກິໂລລະຈ້າ. 5,000 ກວ່າໂຕ. ກໍໄດ້ 600 ໂຕ. ເວົ້າແບບນັກເລງຂະໜາດ ແຕ່ວ່າ ໂອ້ຍ ບໍ່ຍັງວ່າ ຍັງໃຊ້ເດີ ຍັງບໍ່ໄດ້ເທົ່ານີ້ ຫ່ວຍ ລາວວ່າ. ທີມງານນັບພີ່ນ້ອງ ໂອເຄຈ້ະ ຂອບົວເກັບພາບບັນຍາກາດໄວ້ສ່ຳນີ້ເລີຍຈ້ະພີ່ນ້ອງຈ້າ ຕິດຕາມຂອບົວໃນຄລິບໜ້າຈ້ະ ໄປສອງນາທີ ນັບໆໆ ຊ່ອຍກັນໃຫ້ມັນຮຽບຮ້ອຍກັນເດີ ໄປແລ້ວຈ້າ ຂອບຄຸນທຸກກຳລັງໃຈ ຂອບຄຸນທຸກໄລທຸກແຊເດີພີ່ນ້ອງ ຂອບຄຸນທີ່ບໍ່ຂ້າມໂຄສະນາຂອບົວເດີຈ້າ ໄປແລ້ວຈ້າ ສະບາຍດີ ສະບາຍດີ.